ເລີກງາມຍາມດີ ມາເດີເຈົ້າ ຍຳໜໍ່ໄມ້ໃສ່ນ້ຳປູ. ຫ່າງຫາຍຈາກວົງການນ້ຳປູໄປຫຼາຍວັນເຈົ້າ ວັນນີ້ຄິດຢາກແລ້ວເຈົ້າ. ຍຳໜໍ່ໄມ້ໃສ່ນ້ຳປູ ຜັກກັບກໍຈະມີສະຕໍ ບະລິດໄມ້ສົດ ແລ້ວກະຮາກຫອມຊູນະເຈົ້າ. ຮາກຫອມຊູນີ້ກະໄດ້ຄົບ 1 ເດືອນພໍດີເຈົ້າ ກະເຖິງບອກແລ້ວ ສັ່ງມາລ້າງໄວ້ດີໆ ຫໍ່ກະດາດ ຢູ່ໄດ້ເມີນຢູ່ເຈົ້າ. ວັນນີ້ກະຍັງສົດຍັງຂາວເໝືອນເດີມເລີຍເຈົ້າ. ມະລິດໄມ້ນີ້ກະໄດ້ມາຈາກນະຄອນພະນົມເຈົ້າ ນ້າເພິ່ນສົ່ງມາຮື. ວັນນີ້ມີແຕ່ຜັກທາງໄກເນາະເຈົ້າເນາະ. ຮາກຫອມຊູມາຈາກຊຽງຮາຍເຈົ້າ. ມະລິດໄມ້ມາຈາກນະຄອນພະນົມ ສະຕໍຊື້ຕຳກາດໝູ່ເນີ້ຍ. ໜໍ່ໄມ້ຕົ້ມນີ້ກະຊື້ໄວ້ເມີນນະເຈົ້າ ບໍ່ໃຊ່ໜໍ່ໄມ້ຕົ້ມເຈົ້າ ໜໍ່ໄມ້ໜຶ້ງເນາະ. ເພິ່ນໜຶ້ງແລ້ວກະເພິ່ນແພັກສຸນຍາກາດ ຖົງສຸນຍາກາດມາແລ້ວເຈົ້າ ມັນຢູ່ໄດ້ເມີນເຈົ້າ. ວັນນີ້ໄດ້ເລິກໄດ້ຍາມ ຢາກກິນນ້ຳປູເຈົ້າ ບໍ່ໄດ້ກິນຫຼາຍວັນແລ້ວ. ຄິດໄດ້ແລ້ວກະ ມະລິດໄມ້ກະມີ ສະຕໍກະມີ ຂອງເພິ່ນເຂົ້າກັນດີຂະໜາດເນາະເຈົ້າ. ຍຳໜໍ່ໄມ້ກັບສະຕໍນີ້ເປິງກັນຂະໜາດ. ມະລິດໄມ້ນີ້ ຖ້າຍ່າງນະເຈົ້າ ມັນຈະລຳໄປແຫມແບບເຈົ້າ ມັນຈະຫອມ ແຕ່ຖ້າກິນສົດໆນີ້ ມັນກໍຈະກອບ ໄດ້ອັດຖະລົດໃນການກ້ຽວໄປແຫມແບບນະເຈົ້າ. ກະຢ່າງວ່ານະເຈົ້າ ຂອງກິນລຳຢູ່ທີ່ຄົນມັກ ມັກໃຜມັກມັນ ສະດວກຈະໃດກະກິນຈະນັ້ນເຈົ້າ. ສ່ວນເຮົານີ້ມັກທັງສອງແບບ ແຕ່ວັນນີ້ກິນສົດເພາະຫຍັງ ບໍ່ມີທີ່ຍ່າງເຈົ້າ. ບາງຄົນເພິ່ນບອກວ່າຊອຍຍ່ອຍໆ ແລ້ວກະທອດ ກະລຳເໝືອນກັນ ອີເພິ່ນວ່າອີເຈົ້າ ແຕ່ຍັງບໍ່ເຄີຍລອງ. ຄັ້ງນີ້ກະມະລິດໄມ້ໄດ້ມານີ້ກິນສົດຢ່າງດຽວເຈົ້າ ບໍ່ໄດ້ຍ່າງເລີຍ. ແລ້ວມັນເປັນຝັກອ່ອນນະເຈົ້າ ຝັກນ້ອຍໆອ່ອນໆ ກອບເໝາະດີຂະໜາດເຈົ້າ ຂົມອ່ອມລຳ. ຮາກຫອມຊູວັນນີ້ກະໝົດລະເຈົ້າ ລັອດສຸດທ້າຍແລ້ວ ຢູ່ໄດ້ເມີນຂະໜາດເຈົ້າ. ກະຢ່າງວ່າເນາະເຈົ້າ ໄປກິນອາຫານດີ ອາຫານແພງຂະໜາດໃດ ກະຍັງຄິດເຖິງອາຫານທີ່ບ້ານຕົວເກົ່າເນາະ ຢ່າງນ້ຳປູເນີ້ຍ ນ້ຳພິກນ້ຳປູເນີ້ຍ ຢາກກິນນະເຈົ້າ ເຖິງເວລາມັນຕ້ອງຄິດຢາກຄົນດຽວມັນເຈົ້າ. ບໍ່ມີອາຫານທີ່ໃດຈະສູ້ອາຫານຝີມືພໍ່ຝີມືແມ່ເນາະ ເຮົາກິນມາຕັ້ງແຕ່ເກີດ ກິນມາຕັ້ງແຕ່ນ້ອຍນະເຈົ້າ ມັນກະເລີຍຕິດ. ສະໄໝຢູ່ຍີ່ປຸ່ນນີ້ ໂອ້ຍ ມີແຕ່ເຄື່ອງປຸງຂອງໄທເຈົ້າ ຢູ່ໃດກະໄດ້ ຕ້ອງໄດ້ກິນອາຫານໄທເຈົ້າ ອັນບໍ່ໄດ້ຢູ່ບໍ່ໄດ້. ໄປຍີ່ປຸ່ນໄປແອ່ວນີ້ 2 ອາທິດນີ້ 3-4 ວັນນີ້ຕ້ອງຄິດເຖິງສົ້ມຕຳລະເຈົ້າ ຢາກກິນ ຢາກກິນຂອງເຜັດໆ ຢາກກິນຂອງລົດຈັດໆ ບ້ານເຮົານະເຈົ້າ. ມີໃຜເປັນພ້ອງເຈົ້າ? ສ່ວນມາກຄົນທີ່ທຳກັບເຂົ້າບໍ່ເປັນ ຖ້າໄປຢູ່ຕ່າງປະເທດນີ້ ທຳກັບເຂົ້າເປັນທຸກຄົນເຈົ້າ ເພາະບາງທີມັນຢາກຊິກິນຂອງທີ່ເຮົາຢາກກິນເນາະເຈົ້າເນາະ. ແຕ່ກ່ອນນີ້ໄປຍີ່ປຸ່ນນີ້ ພົກໄປແຖວຄົກພຸ້ນເຈົ້າ ອີ່ແມ່ເພິ່ນສັ່ງທຳຄົກໄປຮື ສະໄໝນີ້ທີ່ປຸ່ນຄົກກໍມີຂາຍລະເຈົ້າ. ມາເນີເຈົ້າ ຍຳໜໍ່ໄມ້ໃສ່ນ້ຳປູວັນນີ້ລຳດີຂະໜາດ.